ངེའི་བྱམས་པའི་ཡུལ་མི་ཚུ་སྐུ་གཟུགས་བཟང་པོ། སེམས་ཀྱི་གཏམ་ལས་རིམ་འདིའི་ནང་ཐེངས་གཅིག་ལྷན་རྒྱས་ཚུ་མཉམ་པོ་ཁ་ཐུག་ཐོབ་པའི་གི་གོ་སྐབས་ཐོབ་ཅེས། ད་རིང་གི་ལས་རིམ་འདིའི་ནང་ང་སླེབས་ཏེ་སེམས་སྐྱོ་དུ་ཡོད། སྔོན་ལས་ཀྱི་གཏམ་ཚུ་དྲན་བཞིན། འདི་ག་ཕི་ཡ་སླབ་ན་སེམས་ཀྱི་གཏམ་འདི་འགོ་བཙུགས་ཏེ་ད་ལོ་10་ལོངས་པོ་ཨིན། ལོ་10་སྔོན་ལས་ཨོག་ཊོ་བར་ཚེས་3་ལོ་སེམས་ཀྱི་གཏམ་ལས་རིམ་འདི་བི་ཇེ་ད་ཆི་མི་ནང་ལོ་འགོ་བཙུགས་དགོ་པས། ད་ལྟོ་ཨོག་ཊོ་བར་ཚེས་3་ལས་རིམ་འདི་ལོ་10་ལོངས་པའི་སྐབས་ཉིནམ་འོ་དེ་ཚེ་ནབ་ར་ཏྲི་ཉིན་དང་པོ་ཨིན། སེམས་ཀྱི་གཏམ་ལས་རིམ་འདིའི་ནང་གཏམ་ལྡེམ་སྐྱེ་པོ་ཡོད། འདི་ཚུ་ང་ནམ་ལོ་མཇལ་མི་ཚུགས། ལས་རིམ་འདིའི་ནང་ལྡེམ་མི་སྐྱེ་པོ་ཡོད། ཁོང་ཚུའི་རོགས་རམ་ང་ནམ་ལོ་མཇལ་མི་ཚུགས། ཁོང་ཚུ་ཡུལ་གྱི་རྒྱ་ཁ་གི་གུ་ལས་ང་ལོ་གཏམ་ཚུ་ཨ་ཏང་བཏང་དོ་ཨིན། སེམས་ཀྱི་གཏམ་ལས་རིམ་འདི་མི་མང་ཁོང་ཚུ་ཕི་ཡ་དེ་ཚུ་ལོ་སླེབས་ཚུགས་པོ་ཨིན་མཁྱེན་པས། ང་བཅས་ལེམ་ཕི་ཡ་ཏེ་གི་ལྟ་བུའི་གོང་ཁྱིམ་ཅིག་ནང་ཤ་གཏམ་ཨ་ཙི་མ་འདྲཝ་དང་གཏམ་ལེམ་མེད་ན་གཏམ་འོ་དེ་ལོ་སྐྱེ་པོ་མི་ཚུ་གི་ཡིད་ཆེས་མི་ཕྱ་བོ་ཨིན། དེ་སང་སེམས་ཀྱི་གཏམ་ལས་རིམ་འདི་ང་བཅས་གཏམ་ཅིག་ཧ་གོ་བོ་ཨིན། ང་བཅས་མི་ཚུ་གཏམ་ལེམ་པོ་ཟི་ཊིབ་ཚུ་ག་ཚོད་ལེམ་ཕི་ཡ་ཉན་པས་སླབ་སྟེ། གཏམ་ཚུ་ལེམ་དང་འོ་དེ་གཏམ་ཚུ་མི་ཚུ་ལོ་སེམས་ཤུགས་བྱིན་པོ་དང་མི་ཚུ་ལོ་ལྷག་པར་གྱི་གཡོ་ཚུ་དོན་ཨིན་ན་མི་ཚུ་སླེབས་ཏེ་སེམས་ལས་གཏམ་ཚུ་ལོ་དགའ་ཚོར་ཕྱ་མཁན་འདུག། དཔེར་ན་བྱ་འདབ་ཆགས་ཅིག་ཡོད། ཁོ་ཨ་ཏང་ཆར་ཆུ་ཅིག་གུ་འཐུང་མཁན་པས། སེམས་ཀྱི་གཏམ་ལས་རིམ་འདི་ཡང་མི་ཚུ་ཡུལ་གྱི་ཡར་རྒྱས་ཀྱི་སྐོར་ལོ་དང་མི་ཚུ་ཡི་སེམས་ཤུགས་སྐོར་ལོ་གཏམ་ཚུ་མི་ཚུ་སླེབས་ཏེ་དགའ་ཚོར་གྱིས་ཉན་མཁན་འདུག་གེ། སེམས་ཀྱི་གཏམ་ལས་རིམ་འདི་ལས་རིམ་ལྡེམ་ཅིག་ཐོན་ཡོད་པོ་སྦེ། འདི་ནང་ཐམས་ཅད་གཏམ་ལེམ་དང་མི་ཚུ་ཡི་ཡར་རྒྱས་སྐོར་ལོ་དང་ཡུལ་ཡར་རྒྱས་སྐོར་ལོ་ཨིན་མཁན་པས། འདི་ལས་མི་ཚུ་ལས་རིམ་འདི་ལས་སྐྱེ་པོ་སེམས་ཤུགས་ཚུ་ཐོབ་ཡོད་མཁན་པས། ང་ལས་རིམ་འདི་ཕྱ་པའི་སྐབས་ལོ་ང་སེམས་སླེབས་ཏེ་དགའ་བོ་ཨིན། མི་ཚུ་སྐྱེ་པོ་ལས་ང་ལོ་ཡི་གེ་ཚུ་བཏང་པའི་སྐབས་ལོ་འོ་དེ་ནང་མི་ཚུ་ཡུལ་ཡར་རྒྱས་དོན་ལས་ཕྱག་ལས་གནང་པའི་གི་སྐོར་དང་མི་གཞན་ཚུ་གི་དོན་ལས་རོགས་རམ་སྐོར་ལོ་ཐོབ་པའི་སྐབས་ལོ་ལྷག་པར་གྱི་སེམས་དགའ་དྲགས་ཐོན་བཞིན་འོང་ཤེས་ཨིན། ཁོང་ལྷན་རྒྱས་ཚུ་མི་ཚེ་གཅིག་མི་གཞན་གྱི་རོགས་རམ་དང་མི་ཚེ་རྟོགས་ཤེས་ཨིན། དེའི་གཏམ་ཚུ་ལས་ལྷག་པར་སེམས་ནང་སེམས་ཤུགས་སྦོམ་པོ་གི་དེ་གི་འོང་ཤེས་ཨིན། ལས་རིམ་འདི་ངེའི་དོན་ལས་ལྡེམ་ཅིག་ཨིན། དགོན་པ་ནང་རྒྱུད་དེ་གི་དཀོན་མཆོག་མཇལ་བ་ལྡེམ། ལས་རིམ་འདི་ནང་ག་ཚོད་ཡི་གེ་འོང་པོ་ཡི་གེ་བཏང་མཁན་ལྷན་རྒྱས་འོ་དེ་ཚུ་ཐམས་ཅད་ངེའི་དོན་ལོ་དཀོན་མཆོག་མཇལ་བ་ནང་བཞིན་ཨིན། ཆ་རོགས་ཚུ་ང་དུར་དར་ཤན་པྲ་སར་བྷ་ར་ཏི་དང་ཨོལ་ཨིན་ཌི་ཡ་རེ་ཌི་ཡོ་ནང་ཕྱག་ལས་གནང་ཡོད་མཁན་མི་ཐམས་ཅད་ལོ་ཐུགས་རྗེ་ཆེ་ཞུ་ཤེས་ཨིན། ཁོང་ཚུ་གི་རོགས་རམ་ལས་ལས་རིམ་འདི་ཚུ་ལོ་སླེབས་ཚུགས་པ་ཨིན། མ་འདྲཝ་གཟུགས་མཐོང་རླུང་འཕྲིན་དང་རི་ཇི་ནལ་གཟུགས་མཐོང་རླུང་འཕྲིན་ཚུ་ལོ་ཡང་ཐུགས་རྗེ་ཆེ་ཞུ་ཤེས་ཨིན། ཁོང་ཚུ་གི་ལས་རིམ་འདི་ཁོང་ཚུ་གི་ཆེ་ནལ་ལས་ཡང་ཁྱབ་བསྒྲགས་ཕྱ་བོ་ཨིན། ལས་རིམ་འདི་ནང་ག་གཏམ་ཚུ་ཐོན་པོ་འདི་ལོ་ཁོང་ཚུ་གི་མི་མང་ཐམས་ཅད་དོན་ལོ་བསྟན་པོ་སྦེ། ང་པི་རིནཊ་མི་ཌི་ཡ་ལོ་ཡང་ཐུགས་རྗེ་ཆེ་ཞུ་ཤེས་ཨིན། ཁོང་ཚུ་གི་གཏམ་འདི་ལོ་ཁྱིམ་ཁྱིམ་ནང་སྐྱེལ་བོ་ཨིན་པས། ང་ཡུ་ཊུབ་པར་ཚུ་ལོ་ཐུགས་རྗེ་ཆེ་ཞུ་ཤེས་ཨིན། ཁོང་ཚུ་གི་གཏམ་འདི་ཚུ་ལོ་བསྟན་ཏེ་གི་མི་མང་སྐྱེ་པོ་ཉན་ལོ་བསྟན་པོ་སྦེ། ལས་རིམ་འདི་ཡུལ་གྱི་ཁ་སྐད་མ་འདྲཝ་22་དང་ཕྱིའི་རྒྱལ་ཁབ་ཀྱི་ཁ་སྐད་མ་འདྲཝ་12་ནང་ཉན་ཚུགས་དོ་སྦེ། མི་ལ་ལོ་ང་ལོ་སླབ་ཤེས་ཨིན། ཁོང་ཚུ་གི་སེམས་ཀྱི་གཏམ་ལས་རིམ་འདི་ཁོང་གི་མ་སྐད་ནང་ལོ་ཉན་པོ་ཨིན་སླབ་སྟེ་གི། ལྷན་རྒྱས་སྐྱེ་པོ་ཚུ་མཁྱེན་འོང་། སེམས་ཀྱི་གཏམ་ལས་རིམ་འདི་ལས་ཀུ་ཝིཛ་ཀོམ་པི་ཊི་ཤན་ཚུ་བཞག་ཡོད་པོ་སྦེ། འདི་ནང་མི་ག་དེམ་ཨིན་རུང་འགན་ལེན་ཚུགས་ཤེས་ཨིན། mygov.in ནང་ལོ་བྱོན་ཏེ་གི་འདི་ནང་ཁས་ལེན་ཚུགས་ཤེས་ཨིན་དང་གསོལ་རས་ཡང་རྒྱས་ཚུགས་ཤེས་ཨིན། ད་རིང་དུས་བཟང་འདི་ནང་ང་ལྷན་རྒྱས་ཐམས་ཅད་ལོ་ང་ལོ་སྨོན་ལམ་བཏབ་པོ་གནང་ན་ང་ཨ་ཏང་ཡུལ་དང་ཡུལ་མི་ཡར་རྒྱས་ཐོན་ལོ་དང་ག་ཚོད་ཡུལ་ལེམ་ལམ་ལོ་རྒྱུ་བོ་ང་བཅས་འདི་ཚུ་ཐམས་ཅད་བརྩི་སྲུང་ཕྱ་ཐོབ་པའི་གི་ང་དཀོན་མཆོག་ལོ་དང་མི་སེར་ལོ་གསོལ་བ་ཕུལ་དོ་ཨིན། ཆ་རོགས་ཚུ་སོང་མཁན་ཉིནམ་ནང་ཡུལ་ནང་སླེབས་ཏེ་ཆརཔ་ཚུ་རྐྱབ་བཞིན་པོ་ཡོད། འདི་ང་བཅས་ལོ་གཏམ་ཅིག་དྲན་ཟིན་ཤེས་ཨིན། ང་བཅས་ཆར་ཆུ་ཚུ་སྲུང་སྐྱོབ་ཕྱ་དགོ་སླབ་སྟེ་ཆར་ཆུ་ཚུ་སྲུང་སྐྱོབ་ཕྱ་ཤེས་སླེབས་ཏེ་ར་གལ་ཆེ་དྲགས་ཅིག་ཨིན་མཁན་སྦེ། ཆར་ཆུ་སྲུང་སྐྱོབ་ཕི་ཡ་བཞག་ན་ཆུ་དཀའ་ངལ་ཐོབ་པའི་གི་སྐབས་ལོ་ཕན་ཐོགས་སྦོམ་པོ་ཐོན་ཤེས་ཨིན། དེ་རང་Catch the Rain ལབ་པའི་གི་གོ་སྐབས་ཨིན་མཁན་སྦེ་ང་ལེབ་སྟེ་སེམས་དགའ་དྲགས་ཡོད། དེ་དེམ་གི་ཆར་ཆུ་སྲུང་སྐྱོབ་ཕི་ཡ་སྦེ་གི་གཡུས་རྒན་ཚུ་ཐོན་བཞིན་ཡོད། དེ་དེམ་གི་གཡུས་ཨུ་ཏར་པྲ་དེཤ་ལོ་ཇཱན་སི་ལོ་ཐོན་བཞིན་ཡོད། ལྷན་རྒྱས་ཚུ་མཁྱེན་བཞིན་རང་སྦེ་ཇཱན་སི་ལོ་བ་དཱལ་ཁཱན་ལབ་སར་ཆུ་ལེབ་སྟེ་དཀའ་ངལ་ཡོད་མཁན་སྦེ་དེ་ནང་འོ་ནང་གི་བུམོ་ཚུ་རུབ་སྟེ་གི་དྲོ་དཱ་རི་མཚོ་ལབ་སྟེ་གི་སྐྱེ་དེ་གི་ཆུའི་དཀའ་ངལ་མེདཔ་བཟོ་བ་སྦེ་བུམོ་འོ་དེ་ཚུ་གི་རང་གི་རང་བསྟོད་ཚོགས་པ་ཚུ་ཨིན་མཁན་སྦེ་ཁོང་བུམོ་ཚུ་དེ་དེམ་གི་གཡུས་ཕི་ཡ་སྟེ་གི་བཏོན་ཤེས་ལབ་སྟེ་ག་གི་ཡང་མནོ་བསམ་ཡང་མ་གཏོང་ཨིན་འགྲོ། དེ་སང་བུམོ་ཁོང་ཚུ་གི་ཚོགས་པ་ཚུ་དེ་དེམ་གི་གཡུས་ཚུ་ཕི་ཡ་སྟེ་གི་ཆུ་སྲུང་སྐྱོབ་ཕི་ཡ་བོ་མི་ཚད་དྲུང་ཆར་ཆུ་སྲུང་སྐྱོབ་ཕི་ཡ་སྦེ་གི་དོན་ལོ་ཁོང་ཚུ་གི་གཡུས་ཚུ་འགོ་བཙུགས་ཏེ་གི་འོ་དེ་ལོ་ཅེཀ་ཌེམ་བཟོ་སྟེ་གི་ཆུའི་གི་དཀའ་ངལ་ཚུ་མེདཔ་བཟོ་བ་སྦེ་བུམོ་ཁོང་ཚུ་གི་དེ་དེམ་གི་གཡུས་དེ་ཕི་ཡ་གྱོང་འོ་དེ་ནང་མི་ཚུ་ཆུའི་གི་དཀའ་ངལ་ལས་མེདཔ་ཐོནམ་དང་ལྷག་པར་ཁོང་ཚུ་ལེབ་སྟེ་སེམས་དགའ་ཚོར་གྱི་ཡོདཔ་སྦེ་ཆ་རོགས་ཚུ་བུམོ་ཚུ་རུབ་སྟེ་གི་ཆུ་མ་འདྲཝ་ནང་ཆུ་མཚོ་ཚུ་སྲུང་སྐྱོབ་ཕི་ཡ་དོ་ཨིན་ན་ཆུ་གཞན་ནང་ཆུ་མཚོ་ཚུ་གི་བུམོ་ཚུ་ལོ་རོགས་རམ་དེམ་ཐོན་བཞིན་ཡོདཔ་སྦེ་ང་ལོ་མ་དྷྱ་པྲ་དེཤ་ལས་གཏམ་ཅིག་ཐོབ་ཨིན། འོ་ནང་ཡོད་པའི་གི་དུ་དཱ་རི་མཚོ་ལབ་སྟེ་གི་རའི་པུར་གྱོང་ནང་ལོ་བུམོ་ཚུ་རུབ་སྟེ་གི་མཚོ་སྲུང་སྐྱོབ་ཕི་ཡ་སྟེ་གི་ད་ལྟོ་འོ་དེ་མཚོ་དེ་ལེབ་སྟེ་སྦོམ་པོ་ཐོན་ཡོདཔ་དང་འོ་དེ་སྡོད་མཁན་ཚུ་ལོ་ཆུ་དཀའ་ངལ་མེདཔ་བཟོ་ཡོདཔ་སྦེ་ལྷག་པར་འོ་ནང་བུམོ་ཚུ་གི་ཚོགས་པ་ཚུ་རུབ་སྟེ་གི་མཚོ་འོ་དེ་ནང་ཉ་ཚུ་གསོ་སྟེ་གི་ཁོང་ཚུ་མི་ཚེ་དཀའ་ངལ་ཕི་ཡ་བཀོ་ཡོདཔ་སྦེ། མ་དྷྱ་པྲ་དེཤ་ནང་ལོ་ཆ་ཏར་པུར་ལོ་ཡང་བུམོ་ཚུ་གི་གཡུས་འོ་དེམ་རོང་ཕི་ཡ་སྟེ་གི་ད་ལྟོ་མི་ཚེ་ཁ་དྲག་གམ་ཕི་ཡ་གི་ཡོདཔ་སྦེ་བུམོ་འོ་དེ་ཚུ་ཨིན་ན་ཡོད་པའི་གི་མཚོ་ཅིག་དགོ་པའི་ཆུ་ཚོད་ནང་ཡོད་པའི་སྐབས་ལོ་ཁོང་ཚུ་རུབ་སྟེ་གི་མཚོ་དེ་ལོ་སྲུང་སྐྱོབ་ཕི་ཡ་སྟེ་གི་ད་ལྟོ་མཚོ་འོ་དེ་ལེབ་སྟེ་སྦོམ་པོ་ཐོན་ཡོདཔ་སྦེ་བུམོ་ཁོང་ཚུ་གི་མཚོ་དེ་ལས་ཐོན་པའི་གི་ཆུ་ཉོག་དེ་ལོ་བཏོན་ཏེ་གི་ཁོང་ཚུ་གི་ས་ཞིང་ནང་ལོ་བླུགས་ཏེ་འོ་ནང་ཁོང་ཚུ་གི་fruit forest ཡང་ན་ཤིང་འབྲས་ཚུ་བཙུགས་ཏེ་གི་ལོ་ཐོག་དང་ཤིང་ཐོག་ཚུ་བཏོན་ཡོདཔ་སྦེ་བུམོ་འོ་དེ་ཚུ་གི་གཡུས་དེ་མཚོ་ནང་ལོ་ཆུ་གཙང་སྦྲ་ཐོནམ་དང་ཤིང་ཐོག་ཚུ་ལོ་འོ་དེ་གི་ཁེབ་སང་སྦོམ་པོ་ཐོནམ་སྦེ་གཡུས་ནང་གྱོང་རྒྱ་གར་གྱི་གུ་ལས་དེ་དེམ་གི་གཡུས་དང་ཆུ་སྲུང་སྐྱོབ་དེ་ཆུའི་གི་དཀའ་ངལ་མེདཔ་ཐོན་ཚུགས་ཤེས་ཨིན། དེ་ལས་རང་ལྷན་རྒྱས་ཚུ་གིས་དེ་དེམ་གི་ཕྱག་ལས་ཚུ་གནང་བ་གནང་ཞུ་ཤེས་ཨིན། ཆ་རོགས་ཚུ་ཨུ་ཏར་ཁཱནཌ་ལོ་ཡོད་པའི་གི་ཨུ་ཏར་ཀ་ཤི་ནང་ཡོད་པའི་གི་གྱོང་ཅིག་ཇ་ལ་ལབ་སྟེ་གི་འོ་ནང་ན་གཞོན་ཚུ་གིས་ཁོང་རང་གི་གྱོང་གསེབ་གཙང་སྦྲ་དོན་ལོ་གཡུས་ཚུ་ཕི་ཡ་བཞིན་འདུག། ཁོང་ཚུ་གིས་ཁོང་རང་གི་གྱོང་གསེབ་གཙང་སྦྲ་བཞག་རྒྱུ་གི་དོན་ལོ་ཐུགས་རྗེ་ཆེ་མཐའ་སྐོར་ལབ་སྟེ་གི་འཆར་གཞི་ཅིག་འགོ་བཙུགས་འདུག་གི། དེ་ནང་ཉིནམ་ཨ་ཏང་ཆུ་ཚོད་ 2 དེ་ཁོང་ཚུ་གིས་རུབ་སྟེ་གི་གྱོང་གསེབ་གཙང་སྦྲ་ཕི་ཡ་བཞིན་པོ་འདུག། དེ་ལས་གྱོང་ལས་ཐོན་ཡོད་པའི་གི་འགྱིག་ཤོག་ལག་ལོག་ཚུ་གཡུས་ས་ཆ་ལེབ་སྟེ་སྟེང་ནང་ཁན་མི་ལོ་ཡང་གནོད་སྐྱོན་མེད་ས་འོ་ནང་བླུགས་བཞིན་ཡོད་པོ་འདུག། དེ་ཕི་ཡ་སྟེ་གི་ཁོང་འོ་དེ་ནང་འཆར་གཞི་དེ་ཕི་ཡ་སྟེ་གི་གྱོང་གསེབ་ཡང་གཙང་སྦྲ་དང་མི་ཚུ་ལོ་ཡང་གཙང་སྦྲ་སྡོད་དགོ་ལབ་སྟེ་གི་གོ་བ་ཡང་སིང་བཞིན་ཡོད་པོ་སྦེ། ལྷན་རྒྱས་ཚུ་ཐུགས་བསམ་བཞེས། དེ་དེམ་གི་གཡུས་དེ་ཐམས་ཅད་ཀྱིས་རུབ་སྟེ་གི་གནང་བ་ཅིན་ན་གཡུས་གྱོང་ཚུ་ཐམས་ཅད་ག་ཚོད་འགྱུར་བ་ཐོན་ཚུགས་ལབ་སྟེ་གི་ཆ་རོགས་ཚུ། དེ་དེམ་གཡུས་ཅིག་པོན་ཌི་ཅེ་རི་ལོ་ཐོན་བཞིན་འདུག། འོ་ནང་གི་ར་མ་ཡ་ལ་ཁོང་གིས་དེ་དེམ་གི་གཡུས་ལེམ་ཅིག་འོ་ནང་གི་མི་ཚུ་མཉམ་པོ་རུབ་སྟེ་གི་ཕི་ཡ་བཞིན་ཡོད། དེ་ནང་ཁོང་གིས་འོ་ནང་གི་མུ་ནི་སི་པ་ལི་ཊི་མཉམ་པོ་དང་བོ་ཚོ་ཚུ་ཐམས་ཅད་མཉམ་རུབ་ཕི་ཡ་སྟེ་གི་གཙང་སྦྲ་ལབ་ལམ་ལོ་འཁྱིད་བཞིན་ཡོད་པོ་སྦེ། དེ་ནང་ཁོང་ཚུ་གིས་འོ་ནང་ཡོད་པའི་གི་མཚོ་ཆུང་ཆུང་ཚུ་ལོ་ཡང་གཙང་སྦྲ་བཟོ་བའི་གི་འཆར་གཞི་བཙུགས་ཡོད་པོ་སྦེ། ཆ་རོགས་ཚུ་ང་དེ་ནང་དཔེ་གཉིས་ཅིག་གུ་སྟོན་པོ་ཨིན། དེ་སང་ང་བཅས་ཀྱི་གྱོང་ཡུལ་གྱོང་གསེབ་ནང་ལོ་གཟིགས་ན་དེ་ནེམ་གི་གཙང་སྦྲ་འཆར་གཞི་སྐྱེ་བོ་ཐོན་བཞིན་ཡོད། ཉིནམ་ཁ་ཤས་རྒྱབ་ལས་ཨོག་ཊོ་བར་ཚེས་ 2 ལྷོདཔ་ཤེས་ཨིན། འོ་དེ་ནང་ང་བཅས་གཙང་སྦྲ་འཆར་གཞི་ཡང་ལས་ན་གཙང་སྦྲ་གི་རྒྱ་གར་འཆར་གཞི་ལོ་ 10 ལོངས་པོ་ཨིན། དེ་ནང་ང་ཐམས་ཅད་རྒྱ་གར་པོ་ཚུ་ལུ་ཐུགས་རྗེ་ཆེ་ཞུ་ཤེས་ཨིན། ཁོང་ཚུ་དེ་འཆར་གཞི་ལུ་ལེབ་སྟེ་ཁྱབ་བསྒྲགས་འབདཝ་ཨིན། ལྷག་པར་དེ་དམ་པ་མ་ཧཱ་ཏྨ་གཱན་དྷི་མཆོག་ལུ་ཡང་ཐུགས་སྨོན་ལེམ་ཅིག་ཨིན། གྱོང་མི་ཚུ་གཅིག་ནང་འཆར་གཞི་དེ་དེ་མི་གི་ནང་པོ་སྦེ་ཆ་རོགས་ཚུ་ད་ལྟོ་རྒྱ་གར་གཙང་སྦྲ་འཆར་གཞི་དེ་ལེབ་སྟེ་མཐར་ཕྱིན་ཏེ་ཐོན་བཞིན་ཡོདཔ་དང་དེ་Waste to Wealth མི་ཚུ་ལུ་ལེབ་སྟེ་དགའ་ཚོར་སྐྱེ་ཡོདཔ་སྦེ་མི་ཚུ་དེ་ནང་Reduce, Reuse དང་Recycle ནང་ལུ་གཏམ་ཚུ་རྐྱབ་བཞིན་ཡོད། དེ་རང་ང་ཀེ་ར་ལ་ལུ་ཐོན་ཡོད་པའི་གི་ཁོང་ཚུ་གཡུས་ལེམ་ཅིག་སྐོར་ལུ་ཧ་གོ་ཚུགས་ཅི། འོ་ནང་ལོ་ 74 ལོན་ཡོད་པའི་གི་སུབ་ཧ་རི་ཡན་ལ་ཁོང་ 23000 གླ་ཡོད་པོ་ཚུ་བཟོ་སྟེ་གི་འོ་དེ་ལོག་སྟེ་གི་གཡུག་ནང་ལོ་བཅུག་ཚུགས་པོ་བཟོ་ཡོད་པོ་སྦེ། མི་ཚུ་ཁོང་ལོ་རི་ཌིའུས་རི་ཡུས་དང་རི་སའི་ཀལ་ཡང་ན་ Triple R Champion སླབ་སྟེ་སླབ། ཁོང་གིས་དེ་གཡུག་གི་གྲུབ་འབྲས་དེ་ཀོ་ཛི་ཀོཌ་སི་ཝལ་སི་ཊེ་ཤཱན་ PWD དང་ LIC ལེ་ལ་ནང་ཤ་མཐོང་ཚུགས་ཤེས་ཨིན། ཆ་རོགས་ཚུ་ང་བཅས་རྒྱ་གར་གཙང་སྦྲ་འཆར་གཞི་དེ་མང་དྲགས་ནང་ལོ་ཁྱབ་ཚུགས་པོ་ཕྱ་གུ། དེ་ལས་གཡུག་དེ་ཉིནམ་གཅིག་ལོ་གཅིག་དང་ཚར་གཅིག་བཅུག་གུ་མ་ཨིན་པར་ཨ་ཏང་འཆར་གཞི་དེ་བཞག་སྟེ་གི་ང་བཅས་གཡུག་ཕྱ་གུ། ང་བཅས་ནམ་སང་སྟེ་གཙང་སྦྲ་ཕྱ་ཚུགས་པོ་འོ་དེ་ཚུ་འཆར་གཞི་དེ་ཕྱ་སྟེ་གི་སྡོད་དགོ་པོ་ལེབ་ཏེ་ར་གལ་ཆེ་དྲགས་ཅིག་ཨིན། ང་ལྷན་རྒྱས་ཚུ་ལོ་ཞུ་བ་ཡོད། དེ་འཆར་གཞི་ནང་ལྷན་རྒྱས་ཚུ་གིས་རང་ཁྱིམ་ནང་ལོ་བཟའ་ཚང་རང་གི་ཁྱིམ་ཚང་དེ་ལས་སྤྱི་ཚོགས་ནང་ལོ་འཛམ་བུ་གླིང་འཆར་གཞི་དེ་ལོ་ཉན་ལས་ཁྱིག་སྟེ་གི་ཆེན་པོ་ནང་ང་ལྷན་རྒྱས་ཐམས་ཅད་ལོ་འཆར་གཞི་དེ་གི་ཐོ་ཐོ་སང་སྟེ་གྲུབ་འབྲས་ལེན་བཟོ་བ་ནང་ཐམས་ཅད་ལོ་བཀྲ་ཤིས་བདེ་ལེགས་ཞུ་ཤེས་ཨིན། ངེའི་བྱམས་པའི་ཡུལ་མི་ཚུ་ང་བཅས་ང་བཅས་རྒྱལ་རབས་ནང་ལོ་ང་བཅས་ལོ་དཔའ་ངམ་ལེབ་སྟེ་ཡོད། དེ་ཕྱ་ང་ད་རིས་རང་སོང་མཁན་ཉིནམ་ནང་ཨ་མི་རི་ཀ་ལོ་སོང་པའི་སྐབས་ལོ་ང་དེ་ནང་ལེབ་སྟེ་ལོ་རྒྱུས་ལེམ་ཚུ་ཧ་གོ་ཚུགས་པའི་གི་གཏམ་ཚུ་ཐུགས་རྗེ་ལོག་ཚེ་ཚར་གཅིག་ང་བཅས་ཀྱི་ཉན་སྡོད་པའི་གི་ལོ་རྒྱུས་ཚུ་སྐོར་ལོ་རྒྱས་པོ་ཐུགས་ཚུགས་ཅེ། ང་དེ་ནང་རང་ལྷན་རྒྱས་ཚུ་ལོ་ལེམ་ཕྱ་གཏམ་ཚུ་བཤད་ཚུགས་ཤེས། ལྷག་པར་གྱི་སེམས་ཀྱི་གཏམ་ལས་རིམ་དེ་ཉན་མཁན་ཞུ་ཡོད་པའི་གི་ལྷན་རྒྱས་ཚུ་ལོ་ང་གཏམ་དེ་བཤད་ཤེས་ཨིན། ཆ་རོགས་ཚུ་ང་སོང་མཁན་ཉིནམ་ནང་ཨ་མི་རི་ཀ་ལོ་སོང་པའི་སྐབས་ལོ་ཨ་མི་རི་ཀ་གཞུང་གིས་ང་བཅས་དུས་དང་པོའི་གི་ཕྱག་ཀ་300ལོག་སྟེ་གི་ཕིང་ཡོད་པོ་ཨིན། ཨ་མི་རི་ཀ་གི་སྲིད་འཛིན་བྷའི་ཌེན་ང་ལོ་ཁོང་རང་གི་སྒེར་གྱི་བཞུགས་ཁང་ནང་ལོ་ཁྱིག་སྟེ་གི་སོང་པོ་དང་འོ་ན་དུས་དང་པོའི་རྒྱ་གར་པའི་ཕྱག་ཀ་ཚུ་ང་ལོ་བརྟན་པོ་ཨིན། ཁོང་ལས་ལོག་ཕིང་ཡོད་པའི་གི་ཕྱག་ཀ་ནང་ཊེ་རི་ཀོ་ཊ་སི་ཊོན་གླང་པོ་གི་སོ་ཤིང་སོང་དང་ཁོང་ས་ལས་བཟོ་ཡོད་པའི་གི་ཕྱག་ཀ་ཚུ་དེ་ནང་ལ་ལོ་ཕྱག་ཀ་ཚུ་ 4000ལས་ལྷག་ཡོད་ཚུ་འདུག་གི། དུས་རབས་19ནང་ལོ་ཡོད་པའི་གི་ཕྱག་ཀ་ཚུ་ལོག་སྟེ་ཕིང་ཡོད་པོ་ཨིན། དེ་ནང་ལྷ་འདྲ་མ་འདྲ་བོ་དང་སངས་རྒྱས་ཀྱི་སྐུ་འདྲ་དང་ལྷ་ཤྲི་ཀྲིཤ་ན་ཚུ་གི་སྐུ་འདྲ་ཚུ་ཡོད། དེ་ནང་ལོག་ཕིང་ཡོད་པོའི་ནང་ཇམ་མུ་ཀ་ཤི་མིར་ལོ་ཡོད་པའི་གི་ཊེ་རི་ཀོ་ཊ་ཊའིལ་སི་དེ་ལེབ་སྟེ་ཡ་མཚན་ཅིག་འདུག། དེ་ནང་སོང་ལས་བཟོ་ཡོད་པའི་གི་ལྷ་ཤྲི་ཀྲིཤ་ན་གི་སྐུ་འདྲ་འོ་དེ་ལྷ་རྒྱ་གར་གྱི་ཨིན། དེ་ཕྱག་ཀ་ཚུ་མཐོང་སྟེ་གི་ང་བཅས་ཀྱི་གོ་ཇོ་ག་ཚོད་ལག་རྩལ་ནང་ལོ་མཁས་དྲགས་འདུག་སླབ་སྟེ་གི་ཧ་གོ་ཚུགས་པས། དང་ཁོང་ལོ་དེ་ནང་ཉམས་ལེན་ཡང་ལེབ་སྟེ་འདུག་གི། དེ་ནང་དུས་དང་པོའི་གི་པར་དང་ཕྱག་ཀ་ཚུ་གཡུག་ཉན་ཕྱ་སྟེ་གི་གཡུས་ལས་རྐུམ་རྐྱབ་སྟེ་གི་ཕི་ལོག་འབག་སོང་པོ་སྦེ། དེ་ཕྱོགས་གཅིག་ལས་ལྟ་ན་ང་བཅས་ཀྱི་རྒྱལ་རབས་མེས་པོ་དང་པོའི་གི་གཡུག་ཉན་ཅིག་ཨིན་མཁན་སྦེ། སོང་མཁན་ལོ་སྐྱེས་པོ་ལས་སེམས་དགའ་བོའི་གི་གཏམ་ཅིག་ཨིན། ང་བཅས་དུས་དང་པོའི་ཕྱག་ཀ་འོ་དེ་ཚུ་ལོག་སྟེ་གི་ང་བཅས་གཡུས་ནང་ལོ་ལོག་འབག་སྟེ་འོང་བཞིན་ཡོད། དེ་ནང་རྒྱ་གར་རྒྱལ་ཁབ་མ་འདྲ་བོ་ཚུ་མཉམ་པོ་མཐུན་སྒྲིལ་གྱི་གཏམ་ཚུ་རྐྱབ་བཞིན་པོ་ཡོད། ང་བཅས་ང་བཅས་ཀྱི་ཕྱག་ཀ་དང་རྒྱལ་རབས་ལོ་གུས་ཞབས་ཕྱ་ན་རྒྱལ་རབས་གཞན་ཚུ་གིས་ཡང་དེ་ལོ་གུས་ཞབས་ཕྱ་ཤེས་ཨིན། དེ་དེ་མོའི་འཆར་གཞི་ཚུ་ལས་ད་རིང་ང་བཅས་གཡུས་ལས་སྤང་ཁ་སོང་ཡོད་པའི་གི་ཕྱག་ཀ་ཚུ་ད་རིང་ང་བཅས་ཐམས་ཅད་རང་ཡུལ་ལོ་ལོག་སྟེ་འབག་སྟེ་འོང་དོ་ཨིན། ཆ་རོགས་ཚུ་གལ་སྲིད་ང་རང་ལྷན་རྒྱས་ཚུ་ལོ་དྲི་བ་ཅིག་ཕྱ་ན་ཕོ་ཚོད་ཚུ་ལོ་སྐད་ག་དེ་མ་ལ་ལྷབ་ཚུགས་སླབ་ན་རང་ལྷན་རྒྱས་ཚུ་གི་ལན་ཏན་ཏན་ར་ཨ་མའི་སྐད་ཨིན་འགྲོ། ང་བཅས་གཡུས་ནང་ལོ་སྐད་མ་འདྲ་བོ་200་ཡོད། དེ་སྐད་མི་རིགས་མ་འདྲ་བོའི་གི་མ་སྐད་ཨིན་རང་ཨིན་ཤེས་ཨིན། དེ་ནང་ལ་ལོ་སྐད་དེ་རྐྱབ་མཁན་མི་གྱངས་ཁ་ལེབ་སྟེ་ཉུང་ཉུང་ཐོན་བཞིན་འགྱུར་བཞིན་ཡོད། དེ་ནང་ལྷན་རྒྱས་ཚུ་གཏམ་དེའི་ཐོག་ཏེ་སེམས་དགའ་དྲགས་ཐོན་འོང་། དེ་སྐད་སྲུང་སྐྱོབ་ཕྱ་བོའི་གི་དོན་ལོ་གཡུས་མ་འདྲ་བོ་སྐད་པོ་ཐོན་བཞིན་ཡོད། དེ་དེ་མོའི་གི་སྐད་ནང་ལོ་སན་ཏཱ་ལི་སྐད་དེ་སྐད་དེ་ལོ་སྲུང་སྐྱོབ་ཕྱ་བོའི་གི་དོན་ལོ་དེ་ལོ་ཌི་ཇི་ཊལ་ཨི་ནོ་ཝེ་ཤཱན་ལས་བསྒྱུར་ཏེ་གི་སྐད་དེ་ལོ་སྲུང་སྐྱོབ་ཕྱ་བོའི་གཡུས་ཐོན་བཞིན་ཡོད། སན་ཏཱ་ལི་སྐད་དེ་ང་བཅས་གཡུས་ནང་ལོ་སྡོད་མཁན་སན་ཏཱ་ལི་སྤྱི་ཚོགས་ནང་ལོ་རྐྱབ་དོ་ཨིན། དེ་སྐད་དེ་རྒྱ་གར་ནང་ལོ་གཅིག་པོ་མ་ཨིན་པར་བང་ལ་དེཤ་བྷུ་ཊཱན་དང་ནེ་པཱལ་ནང་ལོ་ཡང་སྡོད་མཁན་མི་དེ་ཨ་དི་ཝ་སི་ཚུ་གིས་སན་ཏཱ་ལི་སྐད་དེ་རྐྱབ་དོ་སྦེ། སྐད་དེ་ལོ་ཌི་ཇི་ཊལ་ཨོན་ལའིན་ལུགས་ཀྱི་དོན་ལོ་ཨུ་ཌི་ཤ་ལོ་བཞུགས་ཡོད་པའི་གི་སྐུ་ཞབས་ར་མོ་ཇི་ཏི་གི་འཆར་གཞི་དེ་འགོ་བཙུགས་དགོ་ཨིན། ཌི་ཇི་ཊལ་ལས་བརྒྱུད་དེ་སན་ཏཱ་ལི་སྐད་ལས་ལོ་རྒྱུས་ཚུ་སྒྲོག་ཚུགས་ཤེས་དང་བྲི་ཚུགས་ཤེས་ཨིན། ར་མོ་ཇིད་ཁོང་སོང་མཁན་ཉིནམ་ནང་མོ་བཱའིལ་ལས་ལག་ལེན་ཕྱ་བོ་སྦེ། འོ་དེ་ནང་ཁོང་རང་གི་སྐད་ལས་ག་ནི་ཡང་བྲི་ཤེས་མེད་པོ་མཐོང་སྟེ་གི་འཆར་གཞི་དེ་འགོ་བཙུགས་དགོ་པས། དེ་ལས་ཁོང་རང་གི་རོགས་ཚུ་གི་རོགས་རམ་ལས་ཁོང་སན་ཏཱ་ལི་སྐད་དེ་ལོ་ཌི་ཇི་ཊལ་ལས་བརྒྱུད་དེ་གི་བྲི་ཚུགས་པོ་དང་སྒྲོག་ཚུགས་པོ་བཟོ་སྟེ་གི་ད་ལྟོ་སྐད་དེ་རྐྱབ་མཁན་ཚུ་གི་མདུན་ལོ་འཆར་གཞི་དེ་ལྷེབ་བཞིན་ཡོད། ཆ་རོགས་ཚུ་ང་བཅས་ཀྱི་བྱུང་ཡོད་པའི་གི་ཕྱག་ཁ་ཚུ་ཐམས་ཅད་ཀྱི་རུབ་སྟེ་གི་ཚུ་ནང་སྤྱི་ཚོགས་ཀྱི་སྙན་ལོ་དེ་གྲུབ་འབྲས་དེ་ལེམ་ཅིག་ཐོན་ཏེ་གི་འོང་ཤེས་ཨིན། དེ་དཔེ་གཟིགས་དྲག་ཅིག་ཐོན་པོ་ཨིན། འཆར་གཞི་ པེར་མ་ཀེ་ནམ་ཡང་ལེ་ན་ཤིང་ཙུ་ཅི་ཨ་མའི་མིང་ནབ་ན་ཐ་ཁོར་ཐོན་ལོ་འཆར་གཞི་དེ་ཡུལ་ཐམས་ཅད་ནང་ཁྱབ་སྟེ་གི་སོང་པོ་ཨིན། དེ་འཆར་གཞི་དེ་ཁྱོང་ཡུལ་ནང་ལོ་མི་ཚུ་གི་གྲུབ་འབྲས་ལེབ་སྟེ་ལེམ་བརྟན་པོ་ཨིན། དེ་ནང་མངའ་སྡེ་ཨུ་ཏར་པྲ་དེཤ་ར་ཇ་སི་ཐན་གུ་ཇུ་རཱཏ་མ་དྷྱ་པྲ་དེཤ་དང་ཏི་ལང་ག་ན་ཚུ་གི་རི་ཀོཌ་ལེབ་སྟེ་ལེམ་བཟོ་སྟེ་གི་བརྟན་པོ་ཨིན། དེ་འཆར་གཞི་ནང་ལྷག་པར་གྱི་ཨུ་ཏར་པྲ་དེཤ་ནང་ལོ་ཤིང་ཙུ་ས་ཡ་26ཚུ་ཀོ་ཨིན་ན་གུ་ཇུ་རཱཏ་ནང་ས་ཡ་15ཤིང་ཙུ་ཚུ་ཀོ་དང་ར་ཇ་སི་ཐན་ནང་ལོ་ས་ཡ་6ཚུ་ཀོ་སྦེ། ཡུལ་གྱི་སློབ་གྲྭ་ཚུ་གི་སློབ་ཕྲུག་ཚུ་གིས་ཡང་དེའི་ནང་འགན་ལེན་པོ་སྦེ། ཆ་རུང་ང་བཅས་ཀྱི་ཁྱོང་ཡུལ་ནང་ལོ་ཤིང་ཙུ་བཙུགས་ཏེ་གི་ཁ་ཚོད་དཔེ་གསར་པོ་ཚུ་བཞག་ཡོད་པོ་སྦེ། དེ་དེ་མི་གི་དཔེ་ཅིག་ཨིན་ཏི་ལང་ག་ན་གི་ཀེ་ཨེན་ར་ཇ་ཀྲི་ཤན་ལགས། ཁོང་གིས་ཤིང་ཙུ་བཙུགས་ཀྱི་གི་གཏམ་ཚུ་ང་བཅས་ལུ་ཡ་མཚན་ལོང་ཤེས་ཨིན། ཁོང་སོང་མཁན་ལོ་བཞི་ལས་ཤིང་ཙུ་བཙུགས་གོ་གནང་བཞིན་ཡོད་པོ་དང་ཡུལ་དེ་འགོ་བཙུགས་གོ་སྦེ། དེ་ལས་ཁོང་ད་ལྟོ་ཨ་ཏང་ཤིང་ཙུ་རེ་བཙུགས་གོ་གནང་དོ་སྦེ། ཁོང་གིས་དེ་ལོ་ནམ་ཡང་མ་བཏང་བར་སེམས་ནང་དམ་བཅའ་ལེན་ཏེ་གི་ཡུལ་དེ་ཕྱག་པོ་དང་ད་ལྟོ་སོང་སྟེ་གི་ཁོང་གིས་15000ལས་ལྷག་གོ་ཤིང་ཙུ་ཚུ་བཙུགས་ཡོད་པོ་སྦེ། ཡ་མཚན་ཆེ་བའི་གཏམ་ཏོ་འདི་ཨིན། ཁོང་ལོ་དུས་ཅི་རྐྱེན་ངན་བར་ཆད་ཅིག་ནང་ཚུད་རུང་ཁོང་ཡུལ་དེ་ཅམ་གནང་སྟེ་གི་བཞུགས་པོ་སྦེ། ང་ལྷན་རྒྱས་ཚུ་ལུ་ཞུ་བ་ཡི་རང་ཚུ་ཡང་ཤིང་ཙུ་ཅིག་ཨ་མའི་མིང་ལུ་འཆར་གཞི་འདིའི་ནང་ཐུགས་འགན་བཞེས་པོ་གནང་ན་སླབ་སྟེ། ཆ་རུང་ཚུ་ང་བཅས་ཀྱི་མི་རིགས་ནང་ལུ་མི་ལ་ལོ་ག་དེམ་ཡུལ་རྒན་སྦོམ་པོ་སླེབ་རུང་ནམ་ཡང་མ་ཧོང་པོ་ཡུག་ཚུ་ཕྱག་ཤེས་ཨིན། དེ་དེ་མི་གི་བུམོ་སུ་བྷ་ར་ཤྲི་གིས་ཁོང་རང་གི་ཞིང་ཁ་ཆུང་ཆུང་ཅིག་ནང་བཞག་ཨམ་ཆི་སྨན་ཚུ་བཙུགས་ཤེས་ཀྱི་འགོ་བཙུགས་གོ་སྦེ། ཁོང་ཏ་མིལ་ནཱ་ཌུ་ལུ་སྡོད་མཁན་སྦེ་ཨིན། ཡུལ་དུ་ཁོང་སློབ་དཔོན་གྱི་ཕྱག་ལས་གནང་བཞིན་པོ་ཡོད་མཁན་སྦེ། དེ་བཟུམ་ཁོང་གིས་ཤིང་སྨན་ཚུ་ལུ་འཚོལ་དཔྱད་དང་ལེབ་སྟེ་དགའ་ཚོར་སྦོམ་པོ་ཡོད་མཁན་སྦེ། ཁོང་དེ་སྔོན་ན་བཞག་ཚར་གཅིག་མོའི་གི་ཨ་པོ་དེ་ལུ་དུག་སྦྲུལ་ཅིག་གིས་སོ་བཏབ་སྟེ་གི་དེ་ལས་ཨ་མ་དེ་ལུ་ཤིང་སྨན་ལས་བརྟེན་ཏེ་གི་རྒྱབ་ལས་དྲག་ཚུགས་པོ་སྦེ། དེ་ཁོང་ཡང་ཤིང་སྨན་ཚུ་ཡང་འཚོལ་དཔྱད་དང་ཤིང་ཙུ་བཙུགས་ཤེས་ཀྱི་དགའ་ཚོར་གྱིས་པོ་སྦེ། ད་ལྟོ་ཁོང་རྩར་ཤིང་སྨན་500ལས་ལྷག་གོ་ཡོད་པོ་སྦེ། དེ་ལུ་ཁོང་ཤིང་སྨན་འཚོལ་བའི་གི་དོན་ལུ་ཐག་རིང་སོང་སྟེ་གི་འདུག་སྦེ། མི་གཞན་ལུ་ཡང་རོགས་རམ་འཚོལ་ཏེ་གི་ཁྲིད་དོ་སྦེ། ད་ལྟོ་ཁོང་རྩར་མི་ཚུ་ཐག་རིང་ཀུ་ལས་འོང་བཞིན་ཡོད་པོ་དང་ཁོང་གིས་ཤིང་སྨན་དོན་ལུ་མི་ཚུ་ལུ་གོ་བ་ཡང་ཕབ་བཞིན་ཡོད་པོ་སྦེ། ད་ལྟོ་སུ་བྷ་ར་ཤྲི་ཁོང་ང་བཅས་ཀྱི་དུས་དང་པོ་ལས་འོང་ཡོད་པའི་གི་ཤིང་སྨན་ཚུ་ལས་སྨན་བཟོ་བའི་གི་ལུགས་སྲོལ་མ་ཉམས་པོ་ཕྱག་སྟེ་གི་ཉན་ལས་ཁྱེད་ཀྱི་པོ་སྦེ། ཁོང་གིས་ཡུལ་འདི་ང་བཅས་ཀྱི་འདས་པོ་ཚུ་མ་འོངས་པོ་མཉམ་པོ་ཐུག་སྟེ་གི་ཡོད་པོ་སྦེ། ང་ཚར་གཅིག་ཁོང་ལུ་བཀྲ་ཤིས་བདེ་ལེགས་ཟེར་ཞུ་ཤེས་ཨིན། ཆ་རུང་ཚུ་དུས་ཚོད་ཚུ་འགྱུར་བ་ཐོན་བཞིན་ལས་ང་བཅས་ཀྱི་ཡུལ་ཕྱག་སྟངས་ནང་ཡང་འགྱུར་བ་ཐོན་ཡོད་པོ་ཨིན། དེ་རང་ཕྱག་སྟེ་གི་ཡུལ་གསར་པོ་སྐྱེས་པོ་ཉན་ལས་ཐོན་བཞིན་ཡོད། དེ་ནང་གེ་མིང་ཨེ་ནི་མེ་ཤཱན་རིལ་མེ་ཀིང་ཕི་ལིམ་མེ་ཀིང་དང་པོ་སི་ཊར་མེ་ཀིང་ཚུ་དེ། དེ་ནང་ལྷན་རྒྱས་ཚུ་རྩར་རིག་རྩལ་ཚུ་ཡང་ཡོད་ན་ལྷན་རྒྱས་ཚུ་དེ་ནང་ཕྱག་ལས་གནང་བའི་གི་གོ་སྐབས་ཐོབ་ཚུགས་ཤེས་ཨིན། ལྷན་རྒྱས་ཚུ་བར་ན་བན་དང་ཡོ་ཡོང་ན་ཤ་ཀོ་མིའུ་ནི་ཊི་རེ་ཌི་ཡོ་ནང་ལུ་ཐུག་ཡོད་པོ་ཅིག་ན་རང་ལྷན་རྒྱས་ཚུ་ལུ་ཡང་གོ་སྐབས་ལེམ་ཅིག་ཐོབ་ཚུགས་ཤེས་ཨིན། དེའི་འཆར་གཞི་གཙོ་བོ་དེ་ན་གཞོན་ཚུ་ལུ་རིག་རྩལ་ནང་ལུ་སེམས་ཤུགས་བྱིན་པའི་གི་དོན་ལུ་ཨིན་མཁན་སྦེ། དེའི་འཆར་གཞི་དེ་གིས་རྒྱ་གར་གཞུང་གི་གནས་ཚུལ་དང་ཁྱབ་བསྒྲགས་ལས་ལྷག་གི་འགོ་བཙུགས་དགོ་པས། དེའི་འགོ་བཙུགས་ཡོད་པའི་གི་ཨིན་ Create in India སླབ་སྟེ་གི་དེའི་ནང་འགྲན་བསྡུར་25ཡོད་མཁན་སྦེ། དེ་ནང་ལྷན་རྒྱས་ཚུ་གིས་ webindia.org ནང་ཤ་ལོག་ཨིན་གནང་ཚུགས་ཤེས་ཨིན། ཡུལ་ནང་ལུ་ན་གཞོན་ཚུ་ལུ་དེ་ནང་ལུ་ཐུགས་འགན་བཞེས་པོ་གནང་ན་སླབ་སྟེ་ངེ་གི་ཞུ་བ་ཕུལ་དོ་ཨིན། ཆ་རོགས་ཚུ་དུས་ཚོད་དེའི་ནང་ང་བཅས་ལེབ་སྟེ་གཏམ་གལ་ཆེན་ཅིག་ལོ་10ལོངས་པོ་ཨིན། དེ་འཆར་གཞི་དེ་ཕྱག་ང་བཅས་ཀྱི་རྒྱ་གར་ནང་ལུ་ཚོང་ལམ་ལེབ་སྟེ་ལེམ་ཐོན་པོ་མི་ཚད། དེ་ནང་ཚོང་ཁང་སྦོམ་པོ་ལས་ཚོང་ཁང་ཆུང་ཆུང་སོང་སྟེ་གི་ཁེ་སང་ཚུ་ཐོན་ཚུགས་པོ་ཨིན། ང་གཏམ་རྐྱབ་དོ་ཨིན་ Make in India སྐོར་ལུ། ད་ལྟོ་རྒྱ་གར་ནང་བཟོ་ཡོད་པའི་གི་ཆ་ག་ཚུ་རྒྱལ་ཁབ་ཐམས་ཅད་ཀྱིས་མི་ཡོད་པོ་སྦེ། ང་ནཱ་པ་ཝར་ཧའུསི་ཨིན་རུང་ཨོ་ཊོ་མོ་བཱའིལ་ཨིན་རུང་ཊེགསི་ཊའིལ་ཨེ་ཝི་ཨེ་ཤཱན་ཨི་ལེག་ཊོ་ནིཀ་ལས་སོང་སྟེ་གི་ཌི་ཕེནསི་སེཀ་ཊར་ནང་ལུ་ཆ་ག་ཚུ་ལེབ་སྟེ་ལེམ་ཐོན་ཡོད་པོ་སྦེ། Make in India དེ་ལས་བརྒྱུད་དེ་གི་གཏམ་ཅིག་ Vocal for Local ཚུ་དེ་ནང་ལུ་ཡོད་པོ་སྦེ། ཆ་ག་ག་དེམ་བཟོ་རུང་ང་བཅས་ཡུལ་ལས་ཐོན་པའི་གི་ཆ་ག་ལས་བཟོ་ཤེས་དེ་ཨིན་མཁན་སྦེ། ལས་རིམ་དེའི་ནང་ང་ My Product My Pride གི་སྐོར་ལུ་ཡང་གཏམ་ཚུ་རྐྱབ་ཨིན། ང་བཅས་རང་ཡུལ་ལས་ཐོན་པའི་གི་ཆ་ག་ཚུ་ལས་ལག་ལེན་ཕྱག་ན་ང་བཅས་ཀྱི་མི་ཚེ་ལུ་ཁེ་སང་ཐོན་ཏེ་འགྱོ་ཤེས་ཨིན། མ་ཧཱ་རཱཤ་ཊྲ་ནང་ལོ་ཐོ་ཐོ་བན་དྲ་སིལཀ་ཧེན་ལུམ་ལེབ་ཏེ་ལེམ་ཚོང་ཁང་ཐོན་ཡོད་མཁན་པས། འོ་ནང་གཡོག་ཚོ་ཐམས་ཅད་འོ་ན་རང་ཐོན་དོ་པས། དཔེར་ན་གོ་ལ་ཚོ་གོ་ལ་ནང་ལོ་ཚོན་སྣ་ཚོ་སོང་ཤེས་འདི་ན་50ལས་ལྷག་གོ་རང་ལྟོས་ཚོགས་པོ་ཚུ་གི་གཡོག་རྒྱབ་དོ་པས། དེ་རང་གཏམ་ཨིན་མཁན་པས་མེག་ཨིན་ཨིན་ཌི་ཡ་ལབ་སྟེ་གི། ཆ་རོགས་ཚོ་སེམས་ཀྱི་གཏམ་ལས་རིམ་འདིའི་ནང་ང་ལྷན་རྒྱས་ཚོ་མཉམ་པོ་ཐུག་ཐོབ་སྟེ་གི་ལེབ་ཏེ་སེམས་དགའ་དྲགས་བྱུང་ཞེས། འདི་ལས་རིམ་འདི་གི་སྐོར་ལོ་རང་ཚོ་གི་གཏམ་ཚོ་བཤད་པོ་ནང་ང་རང་ལྷན་རྒྱས་ཚོ་གི་ཡི་གེ་ཨ་ཏང་སྒུག་ཡོད་པོ་ཨིན། ད་འོང་མཁན་ཉིནམ་གཉིས་གསུམ་རྒྱབ་ལས་དུས་ཆེན་ཚུ་གི་སླེབས་ཤེས་ཨིན། དེ་རང་ཕྱ་ཏེ་ཟླ་བ་གཉིས་གསུམ་འོ་ན་ར་ལུས་ཤེས་ཨིན། འོང་མཁན་དུས་སྟོན་ཐོན་ལོ་ང་ལྷན་རྒྱས་ཐམས་ཅད་ལ་བཀྲ་ཤིས་སྨོན་ལམ་ཕུལ་དོ་ཨིན། ལྷན་རྒྱས་ཚུ་རང་གི་བཟའ་ཚང་ཚུ་མཉམ་པོ་དགའ་དྲགས་བཞུགས་པོ་ནོ། འོང་མཁན་སེམས་ཀྱི་གཏམ་ལས་རིམ་གསར་པོ་ཅིག་མཉམ་པོ་ལྷན་རྒྱས་ཚུ་མཉམ་ཅིག་མཇལ་ཤེས་ཨིན། ཐུགས་རྗེ་ཆེ།